ສະຫວັດດີຄັບ ສະຫວັດດີ FC ທຸກຄົນພີ່ນ້ອງ ຜູ້ທີ່ຕິດຕາມ ຜູ້ທີ່ຍັງບໍ່ໄດ້ຕິດຕາມ ພີ່ນ້ອງເນາະ FC ໃໝ່ FC ເກົ່າ ທົ່ວປະເທດລະພີ່ນ້ອງ ປະເທດໄທ ປະເທດລາວເຮົາ ສູ່ຜູ້ສູ່ຄົນພີ່ນ້ອງ. ສະຫວັດດີຕອນເຊົ້າໆ 7 ໂມງ 8 ໂມງພີ່ນ້ອງ. ເມື່ອວານນີ້ໄດ້ທຳການເອົາລູກເຈົ້າເຢຍໄປເຊັກພີ່ນ້ອງ ລູກເຈົ້າເຢຍເມື່ອວານນີ້ ອັນກັນໜ່ອຍພີ່ນ້ອງ. ໃຜຢາກດູວິດີໂອທຳການສະແດງ ທັກມາເດີພີ່ນ້ອງ. ລູກເຈົ້າເຢຍກະ ຊຸດນີ້ຊິເນັ້ນລູກເຈົ້າເຢຍ ເພາະລູກເຈົ້າເຢຍຢ່າງດຽວພີ່ນ້ອງ. ພວກນີ້ກະຊິໄດ້ ໂຕໃດບໍ່ລອຍເຫຼັກກະຊິໂລະອອກພີ່ນ້ອງ ລອຍເຫຼັກ ຊິເນັ້ນໃຫ້ລອຍມີໂຄງສ້າງໜ່ອຍ ມີລອຍເຫຼັກກະແບ່ງແດ່ ບໍ່ໄດ້ແບ່ງໃຫ້ FC ເດ້ພີ່ນ້ອງ ໃຫ້ຜູ້ເຖົ້າຜູ້ໂທເພິ່ນໄວ້ເຮັດກັບເຂົ້າກັບຫຍັງໄວ້ພີ່ນ້ອງ ຈັບໃຫ້ເພິ່ນໄປ ບໍ່ໄດ້ເອົາ ບໍ່ໄດ້ຄິດຫຍັງດອກພີ່ນ້ອງ ເອົາໃຫ້ເພິ່ນໄປກັບເຂົ້າກັບຫຍັງໄປ. ໂຕໃດມັນເນາະ ໂຕໃດມັນລອຍມັນເຫຼັກ ເຮົາກໍແບ່ງອອກ ແບ່ງໄປໃຫ້ຜູ້ເຖົ້າເປັນຫຍັງ ບໍ່ໄດ້ວ່າໃຫ້ FC ເດ້ພີ່ນ້ອງ ບໍ່ໃຫ້. ໂຕນີ້ກຳລັງເນັ້ນລູກເຈົ້າເຢຍພີ່ນ້ອງ ລູກເຈົ້າເຢຍມີຜົນງານກໍເລີຍ ລູກເຈົ້າເຢຍ ລູກເຈົ້າເຢຍລຸ້ນ 3 ເດືອນ ລຸ້ນ 3 ເດືອນລົງມາ ຢູ່ປະມານ ແມ່ລູກອ່ອນຢູ່ນີ້ປະມານເກືອບ 40 50 ຕົວແລ້ວພີ່ນ້ອງ. ກຳລັງເນັ້ນລູກເຈົ້າເຢຍ ວ່າເຈົ້າເຢຍໃຫ້ລູກມີຜົນງານ ແລ້ວກະເບີແຂ້ງດີ ແຂ້ງດີພີ່ນ້ອງ ເຈົ້າເຢຍ. ພວກນີ້ກະ ຖ້າບໍ່ຜ່ານວ່າຫຍັງກະເອົາເສຍໄວ້ນີ້ແຫຼະພີ່ນ້ອງ ລ້ຽງເອົາໄວ້ນີ້ ເປັນຄູ່ມວຍ. ຕອນນີ້ເຊັກແລ້ວ ຍັງບໍ່ທັນໜ້າພໍໃຈປານໃດພີ່ນ້ອງ ເຊັກກັບໄກ່ເຊີງ ແຕ່ໄກ່ເຊີງພີ່ນ້ອງ ພະມ້າຍັງບໍ່ທັນໄດ້ເຊັກ. ດຽວອີກງວດທີສອງ ຊິເອົາໄປກັບໄກ່ພະມ້າພີ່ນ້ອງ. ໂຕຊຸດນີ້ ປີນີ້ຈະເນັ້ນເຈົ້າເຢຍຢ່າງດຽວພີ່ນ້ອງ ລູກເຈົ້າເຢຍຄ່ອນຂ້າງຊິຜົນງານດີ ກໍເລີຍຊິເນັ້ນເຈົ້າເຢຍຊະສ່ວນຫຼາຍ ເນັ້ນເຈົ້າເຢຍຊະສ່ວນມາກພີ່ນ້ອງ. ການພັດທະນາເຮົາກໍບໍ່ມີວັນສິ້ນສຸດ ພັດທະນາໄປເລື້ອຍໆພີ່ນ້ອງ ຄວາມຊອບຂອງເຮົາ ວ່າເຈົ້າເຢຍໃຫ້ລູກດີ ແຂ້ງດີ ພັດທະນາ. ປີນີ້ກໍຊິມີໂຄງການເຕີມແຂ້ງໜ້າຈັດໆທາງເໜືອພີ່ນ້ອງ. ປີນີ້ຈັ່ງໃດກໍຕ້ອງຫາມາເຕີມແຂ້ງໜ້າແບບແຂ້ງໜ້າຈັດ ແບບເອົາແບບຟາມທີ່ເຮົາຕິດຕາມມາດົນນະ ມາດົນລະພີ່ນ້ອງ. ຟາມນີ້ເຊື່ອວ່າເຊື່ອໃຈໄດ້ ເຊື່ອໝັ້ນໄດ້ ຄິດວ່າໃນເຈົ້າຂອງ ໃນຄວາມມັກ ໃນຄວາມຊອບພີ່ນ້ອງ ມີຢູ່ຟາມໜຶ່ງຢູ່ໃນໃຈນີ້ລະພີ່ນ້ອງ. ດຽວໃຫ້ໄດ້ເອົາມາກ່ອນ ຊິໃຫ້ຖ່າຍໃຫ້ FC ເຮົາເບິ່ງ ເປັນພະມ້າແຂ້ງໜ້າຈັດເດີພີ່ນ້ອງເດີ. ກໍຊິເອົາມາເຕີມໃສ່ລູກເຈົ້າເຢຍພີ່ນ້ອງ ເຕີມເຈົ້າເຢຍ ລູກເຈົ້າເຢຍ ໃຫ້ມີແຂ້ງໜ້າເຍອະຂຶ້ນ ເບີແຂ້ງຂຶ້ນພີ່ນ້ອງ ຊິໄດ້ ການພັດທະນາມັນກໍຊິໄດ້ຕໍ່ເນື່ອງພີ່ນ້ອງ. ໂຕໃດພວກເຊັກແລ້ວ ໂຕໃດບໍ່ ໄມ່ຜ່ານ ເຮົາກໍໂລະອອກພີ່ນ້ອງ ເອົາເປັນອາຈານໄກ່ໄປ ໂຕໃດຜ່ານເຮົາກໍປ່ອຍຊຳ ປ່ອຍໄວ້ກ່ອນ ໃຫ້ມັນໄດ້ອາຍຸ ຄ່ອຍ FC ຜູ້ໃດຢາກແບ່ງປັນ ຫຼືວ່າຢາກໄດ້ ສົນໃຈ ຫຼືວ່າເຮົາກໍຊິແບ່ງພີ່ນ້ອງ ແບ່ງຖ້າພາລາຕົງກັນ ແບ່ງປີໜ້າກໍຊິບໍ່ໄດ້ມີຫຍັງດອກພີ່ນ້ອງ ເປັນພາລາແບບເຖິງພານິດ ແບບພໍຫຼິ້ນກັນໄດ້ພີ່ນ້ອງ ລາຄາພໍສົມຄວນ ກໍບໍ່ໄດ້ເຖິງກັບສູງ. ແລ້ວກໍໄວ້ເຈີກັນຄລິບໜ້າເດີພີ່ນ້ອງ ຝາກກົດຕິດຕາມ ຝາກກົດໄລ ກົດແຊ ຊັບສະໄຄຣບນຳເດີພີ່ນ້ອງ. ສະຫວັດດີຄັບ.